ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܕܡܪܢ ܥܡܘܟܘܢ ܟܠܘܟܘܢ ܦܪ̈ܓܢܐ ܘܚܙܝܢ̈ܐ ܕܦܐܬܐ Light from the East Facebook and YouTube channel. ܒܬ ܐܬܚ ܩܐܠܘܟܘܢ ܒܚܠܩܬܐ ܚܕܬܐ، ܚܕܒܫܒܐ ܕܚܡܫܐ ܕܩܝܡܬܐ، ܐܘ ܕܝܠܗ ܢܦܠܐ ܕܘܟܪܢܐ ܕܡܪܝ ܐܕܝ ܫܠܝܚܐ ܠܐܟܐ. ܘܫܪܘܝܐ ܝܠܗ ܡܢ ܡܪܝ ܡܝܛܪܙ ܐܝܟ ܕܐܡܪܢ ܫܒܚ ܠܡܪܝܐ ܬܫܒܘܚܬܐ ܚܕܬܐ. ܚܪܬܐ ܗܘܝܐ ܦܝܫܐ ܗܕܟܐ ܗܠ ܦܢܛܩܘܣܛܐ، ܗܪ ܦܝܫܐ ܝܠܗ ܡܪܡܝܬܐ، ܘܕܩܢܟܐ ܒܩܠܐ ܕܡܪܐ ܕܟܠܗ، ܥܘܢܝܬܐ ܕܩܢܟܐ، ܘܗܕܟܐ ܟܐ ܦܝܫܐ ܙܡܝܪܬܐ: ܫܡܥܘ ܐܕܝܐ ܟܠܟܘܢ ܥܡܡ̈ܐ، ܓܢܣܐ ܕܐܢܫܐ ܚܝܐ ܗܘܐ ܘܕܝܢܐ ܘܡܘܬܐ ܗܘܐ ܕܠܘܛܐ. ܡܫܝܚܐ ܒܚܘܒܗ ܣܘܕܣ ܠܗ ܘܕܢ ܚܪܪ ܟܠ ܡܢ ܠܘܛܐ. ܝܗܒܐ ܢܦܫܗ ܠܚܘܕܐ، ܝܡܐ ܕܪ̈ܚܡܐ ܕܠܐ ܡܬܚܠ، ܡܘܬܐ ܕܙܒܢܐ ܦܓܪܗ ܛܥܡ ܘܫܪܐ ܠܡܘܬܐ ܗܘܐ ܠܘܛܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܨܠܝܒܐ ܕܢܘܗܪܐ ܕܬܚܘܝ ܠܩܘܣܛܢܛܝܢܘܣ ܒܫܡܝܐ. ܐܚܪܐ ܒܚܝܠܐ ܕܐܙܠ ܗܘܐ ܒܪܫ ܡܫܪܝܬܐ ܠܩܪܒܐ. ܙܥܘܬ ܒܠܗܝ ܓܘ ܕܝܘܢ ܕܚܢܦܬ ܣܓܕܝ ܠܒܪܝܬܐ، ܘܐܪܒܥܝ ܘܛܘܥܝܐ ܕܚܢܦܘܬܐ ܘܣܓܘܕ ܠܨܠܝܒܐ ܕܝܩܪܘ. ܐܡܝܢ. ܐܝܬܠܢ ܥܘܢܝܬܐ ܕܪ̈ܙܐ ܒܩܠܐ ܕܢܛܝܐ ܘܒܕܝܚܘܠܬܐ. ܐܗܐ ܩܠܐ ܪܒܐ ܝܬܝ ܓܘ ܨܠܘܬ ܪܡܫܐ، ܓܘ ܥܘܢܝܬܐ ܕܥܢܝܕ̈ܐ، ܘܝܠܗ ܚܕ ܡܢ ܫܘܚܠܦ̈ܐ ܕܩܠܐ ܕܕܝܪܐ ܥܠܝܬܐ. ܘܐܝܟ ܕܐܡܪܢ ܝܗܒܠܗ ܡܕܥܢܘܬܐ ܒܝܗ ܕܐܟܝ ܒܫܩܠܝܬܘܢ ܓܪܓܐ ܡܢ ܥܠܬܚ ܐܚܘܢܘ̈ܬܢ ܘܗܕܟܐ. ܕܘܟܪܢܐ ܕܛܝܒܘܬܟ ܣܓܝܐܬܐ ܠܐ ܢܒܛܠ ܕܘܟܪܢܗ ܠܥܠܡ. ܕܘܟܪܢܐ ܕܡܫܝܚܐ ܕܚܫ ܥܠ ܐܦܗ، ܥܒܕܝܢܢ ܒܠܚܡܐ ܘܚܡܪܐ ܐܝܟ ܕܟܬܝܒ. ܩܕܫ ܦܓܪܢ ܘܢܕܟܐ ܬܐܪ̈ܬܢ، ܡܢ ܚܘܫܒ̈ܐ ܦܠܝܚܐ ܘܢܚܝܠܐ ܕܠܐ ܢܬܩܛܪܚ ܡܕܬܐ ܕܐܢ ܠܥܠܡܐ. ܘܚܪܬܐ ܒܬܪ ܚܘܬܡܐ ܕܥܘܢܝܬܐ ܕܩܢܟܐ ܘܕܪ̈ܙܐ، ܒܬ ܐܬܚ ܠܥܪܘܒܬܐ ܕܚܡܫܐ ܕܩܝܡܬܐ ܡܢܕܪܫ ܥܘܢܝܬܐ ܕܪ̈ܙܐ ܒܩܠܐ ܕܡܪܐ ܕܟܠܗ، ܘܗܕܟܐ ܟܐ ܦܝܫܐ ܙܡܝܪܬܐ: ܪܡܪܡܟ ܡܪܝ ܡܠܟܐ، ܩܝܡܬܟ ܡܪܢ ܚܝܐ ܗܘܐ، ܠܓܢܣܐ ܕܐܢܫܐ ܕܐܒܕ ܗܘܐ، ܩܡ ܡܘܬܢ ܚܝܩܢ ܒܚܝܠܐ ܪܒܐ ܕܨܠܝܒܐ. ܘܫܠܚ ܘܓܕܐ ܘܚܢܦܘܬܐ ܘܛܘܥܝܐ ܟܠܗ ܕܒܬܟܪܗ، ܘܥܒܪܘܟ ܘܣܓܘܕ ܠܚܕ ܐܝܬܝܐ ܘܥܒܪܗ ܚܝ̈ܐ ܦܪܩ ܥܠܡܐ. ܘܠܡܪܢ ܫܘܒܚܐ ܘܬܫܒܘܚܬܐ ܟܠ ܙܒܢܐ ܘܥܕܢܐ. ܬܟܪܝܬܘܢ ܓܘ ܨܠܘܬܘܟܘܢ ܐܚܘܢܘ̈ܬܢ، ܗܠ ܐܝܓܗ ܕܬܦܩܚ ܒܝܘܟܘܢ، ܐܢ ܡܪܢ ܝܗܒܠܢ ܚܝ̈ܐ ܘܚܝܚ ܫܒܘܥܐ ܐܚܪܢܐ. ܡܪܢ ܗܘܐ ܥܡܘܟܘܢ ܢܛܪܘܟܘܢ، ܐܡܝܢ.